ಓಂ ಶ್ರೀಚಂದ್ರ ಅಷ್ಟೋತ್ತರಶತನಾಮಾವಳಿ. ಓಂ ಶಶಧರಾಯ ನಮಃ. ಓಂ ಚಂದ್ರಾಯ ನಮಃ. ಓಂ ತಾರಾಧೀಶಾಯ ನಮಃ. ಓಂ ನಿಶಾಕರಾಯ ನಮಃ. ಓಂ ಸುಧಾನಿಧಯೇ ನಮಃ. ಓಂ ಸದಾರಾಧ್ಯಾಯ ನಮಃ. ಓಂ ಸತ್ಪತಯೇ ನಮಃ. ಓಂ ಸಾಧುಪೂಜಿತಾಯ ನಮಃ. ಓಂ ಜಿತೇಂದ್ರಿಯಾಯ ನಮಃ. ಓಂ ಜಗದ್ಯೋನಯೇ ನಮಃ. ಓಂ ಜ್ಯೋತಿಶ್ಚಕ್ರಪ್ರವರ್ತಕಾಯ ನಮಃ. ಓಂ ವಿಕರ್ತನಾನುಜಾಯ ನಮಃ. ಓಂ ವೀರಾಯ ನಮಃ. ಓಂ ವಿಶ್ವೇಶಾಯ ನಮಃ. ಓಂ ವಿದುಷಾಂ ಪತಯೇ ನಮಃ. ಓಂ ದೋಷಾಕರಾಯ ನಮಃ. ಓಂ ದುಷ್ಟದೂರಾಯ ನಮಃ. ಓಂ ಪುಷ್ಟಿಮತೆ ನಮಃ. ಓಂ ಶಿಷ್ಟಪಾಲಕಾಯ ನಮಃ. ಓಂ ಅಷ್ಟಮೂರ್ತಿಪ್ರಿಯಾಯ ನಮಃ. ಓಂ ಅನಂತಾಯ ನಮಃ. ಓಂ ಕಷ್ಟದಾರುಕುಠಾರಕಾಯ ನಮಃ. ಓಂ ಸ್ವಪ್ರಕಾಶಾಯ ನಮಃ. ಓಂ ಪ್ರಕಾಶಾತ್ಮನೇ ನಮಃ. ಓಂ ದ್ಯುಚರಾಯ ನಮಃ. ಓಂ ದೇವಭೋಜನಾಯ ನಮಃ. ಓಂ ಕಳಾಧರಾಯ ನಮಃ. ಓಂ ಕಾಲಹೇತವೇ ನಮಃ. ಓಂ ಕಾಮಕೃತೆ ನಮಃ. ಓಂ ಕಾಮದಾಯಕಾಯ ನಮಃ. ಓಂ ಮೃತ್ಯುಸಂಹಾರಕಾಯ ನಮಃ. ಓಂ ಅಮರ್ತ್ಯಾಯ ನಮಃ. ಓಂ ನಿತ್ಯಾನುಷ್ಠಾನದಾಯಕಾಯ ನಮಃ. ಓಂ ಕೃಪಾಕರಾಯ ನಮಃ. ಓಂ ಕ್ಷೀಣಪಾಪಾಯ ನಮಃ. ಓಂ ಕ್ಷಯವೃದ್ಧಿಸಮನ್ವಿತಾಯ ನಮಃ. ಓಂ ಜೈವಾತೃಕಾಯ ನಮಃ. ಓಂ ಶುಚಯೇ ನಮಃ. ಓಂ ಶುಭ್ರಾಯ ನಮಃ. ಓಂ ಜಯಿನೇ ನಮಃ. ಓಂ ಜಯಫಲಪ್ರದಾಯ ನಮಃ. ಓಂ ಸುಧಾಮಯಾಯ ನಮಃ. ಓಂ ಸುರಸ್ವಾಮಿನೇ ನಮಃ. ಓಂ ಭಕ್ತಾನಾಮಿಷ್ಟದಾಯಕಾಯ ನಮಃ. ಓಂ ಭುಕ್ತಿದಾಯ ನಮಃ. ಓಂ ಮುಕ್ತಿದಾಯ ನಮಃ. ಓಂ ಭದ್ರಾಯ ನಮಃ. ಓಂ ಭಕ್ತದಾರಿದ್ರ್ಯಭಂಜಕಾಯ ನಮಃ. ಓಂ ಸಾಮಗಾನಪ್ರಿಯಾಯ ನಮಃ. ಓಂ ಸರ್ವರಕ್ಷಕಾಯ ನಮಃ. ಓಂ ಸಾಗರೋದ್ಭವಾಯ ನಮಃ. ಓಂ ಭಯಾಂತಕೃತೆ ನಮಃ. ಓಂ ಭಕ್ತಿಗಮ್ಯಾಯ ನಮಃ. ಓಂ ಭವಬಂಧವಿಮೋಚಕಾಯ ನಮಃ. ಓಂ ಜಗತ್ಪ್ರಕಾಶಕಿರಣಾಯ ನಮಃ. ಓಂ ಜಗದಾನಂದಕಾರಣಾಯ ನಮಃ. ಓಂ ನಿಸ್ಸಪತ್ನಾಯ ನಮಃ. ಓಂ ನಿರಾಹಾರಾಯ ನಮಃ. ಓಂ
निर्विकाराय नमः। ॐ निरामयाय नमः। ॐ भूच्छयाच्छादिताय नमः। ॐ भव्याय नमः। ॐ भुवनप्रतिपालकाय नमः। ॐ सकलार्तिहराय नमः। ॐ सौम्यजनकाय नमः। ॐ साधुवन्दिताय नमः। ॐ सर्वागमज्ञाय नमः। ॐ सर्वज्ञाय नमः। ॐ सनकादिमुनिस्तुताय नमः। ॐ सितच्छत्रध्वजोपेताय नमः। ॐ सितांगाय नमः। ॐ सितभूषणाय नमः। ॐ श्वेतमाल्याम्बरधराय नमः। ॐ श्वेतगन्धानुलेपनाय नमः। ॐ दशाश्वरथसंरूढाय नमः। ॐ दण्डपाणये नमः। ॐ धनुर्धराय नमः। ॐ कुन्दपुष्पोज्ज्वलाकाराय नमः। ॐ नयनाब्जसमुद्भवाय नमः। ॐ आत्रेयगोत्रजाय नमः। ॐ अत्यन्तविनयाय नमः। ॐ प्रियदायकाय नमः। ॐ करुणारससम्पूर्णाय नमः। ॐ कर्कटप्रभवे नमः। ॐ अव्ययाय नमः। ॐ चतुरश्रासनारूढाय नमः। ॐ चतुराय नमः। ॐ दिव्यवाहनाय नमः। ॐ विवस्मण्डलाग्नेयवाससे नमः। ॐ वसुसमृद्धिदाय नमः। ॐ महेश्वरप्रियाय नमः। ॐ दान्ताय नमः। ॐ मेरुगोत्रप्रदक्षिणाय नमः। ॐ ग्रहमण्डलमध्यस्थाय नमः। ॐ ग्रसितार्काय नमः। ॐ ग्रहाधिपाय नमः। ॐ द्विजराजाय नमः। ॐ द्युतिलकाय नमः। ॐ द्विजपूजिताय नमः। ॐ औदुम्बरनगावासाय नमः। ॐ उदाराय नमः। ॐ रोहिणीपतये नमः। ॐ नित्योदयाय नमः। ॐ मुनिस्तुत्याय नमः। ॐ नित्यानन्दफलप्रदाय नमः। ॐ सकलाह्लादनकराय नमः। ॐ पलाशसमिधप्रियाय नमः। इति श्रीचन्द्र अष्टोत्तरशतनामवलिः सम्पूर्णम्।